ເປັນຫຍັງເຮົາຄືສ້າງໄດ້ຖືກ ເພາະວ່ານີ້ ເພາະປັດຈຸບັນນີ້ຢູ່ລາວເຮົານີ້ ວ່າອຸປະກອນອັນເດີມ ເປັນຫຍັງ ເຂົາວ່າມັນແກ້ໄຂບໍ່ຕົກ ມັນຍາກ ເຂົາຕິດບວຍເລີຍ ມັນນະ ຕົວເລີຍ ດື້ຂະໜາດ ຕິດບວຍກໍໂບກກ່ອນນີ້ນະ ໂບກໃຫ້ມັນແລ້ວ ແລ້ວ ຈົບ. ເວົ້າບໍ່ໄດ້ ເບິ່ງຢູ່ມໍ່ຄັກ ເບິ່ງຢູ່ໄກເປັນອີກແນວໜຶ່ງກໍມີເດ້ ພໍ່ຈ້ອຍເອີຍ. ນີ້ທຸກຄົນ ທາງເທິງນີ້ຮຽບຮ້ອຍລະ ອັນທາງລຸ່ມມີແຕ່ຖ້າສະໝັງນະທຸກຄົນເນາະ. ສະບາຍດີເດີທຸກຄົນເດີ ສະບາຍດີຕອນສວຍ ສວຍບໍ່ວະ? ເຊົ້າ ໂອ້ ງາມເວີຍຕຸ້ຍ ເຄືອໝອກເຕັມອາຍະ ມື້ນີ້ ງາມຂະໜາດ. ຊິມາສືບຕໍ່ເນາະ ເຈົ້າກໍບໍ່ຕ້ອງເຮັດກໍໄດ້ເນາະ ກິນ ມັນບໍ່ຮູ້ຊິເຮັດຫຍັງ. ອ້າວ ເປັນຫຍັງ? ຂ້ອຍຖ່າຍຈົນແລ້ວ. ບໍ່ ມັນຍັງມີ ມັນມີຫອຍຫັ້ນ ຂ້ອຍວ່າ ມື້ວານເຈົ້າເອົາໝາກຫຸ່ງມາ ຂ້ອຍວ່າຕຳໝາກຫຸ່ງມັນໃສ່ຫອຍ ລະລວກເຂົ້າປຸ້ນ ລະກະໃສ່ໜໍ່ເຮັດຕຳ. ມັນລຳບາກ ເຂົ້າກັບປາກະປ໋ອງກໍໄດ້ລະ ຫຍັບກ້ອງຂ້ອຍກໍພໍ. ໄປ ໃຫ້ຂ້ອຍຮ້ອນຊາຍເຮີບໍ່? ຈັບກ້ອງນີ້ນະ ບຸນຫົວຂ້ອຍ ຂ້ອຍນົບພໍລະ ບໍ່ຕ້ອງເຮັດຫຍັງໃຫ້ຂ້ອຍ. ນົບຊັ້ນດຽວນີ້ ນົບຊັ້ນດຽວນີ້. ບໍ່ຕ້ອງເຮັດຫຍັງເພື່ອຂ້ອຍຫຼາຍປານນັ້ນກໍໄດ້ ຂ້ອຍເຮັດ. ປ້າ ມື້ຄືນຊິມາເລົ່າຄວາມຝັນໃຫ້ທຸກຄົນຟັງ. ຝັນ ເລົ່າມາແລ້ວກໍມາເບິ່ງໃຫ້ມັນເພາະ. ຝັນວ່າຜີອັນແນ່ຫັ້ນລະແມ່ນລົດອັນ ຊື້ຫວຍ ລົດເອແນ່ ຊື້ລອດຕະລີແມ່. 7171 ທຸກຄົນ ລົດຜີອັນແນ່ທຸກຄົນ. ເລກກຸ້ງ ແມ່ນບໍ່? 7171 ແມ່ນເລກກຸ້ງ ເລກລາວນະ ເລກຫວຍຜີອັນແນ່ 7171. ນ້ອງອູ້ຝັນວ່າຜີອັນແນ່ນະທຸກຄົນ ລົດຜີອັນແນ່ນະບູມ ວ່າເປັນໄປຊົນ. ຈະເຊື່ອບໍ່ ມີຄົນໄປຊື້ແທນເຮົາແທ້ ເວົ້າແນວນີ້ນີ້. ແທ້ທຸກຄົນ ນ້ອງອູ້ວ່າຝັນແທ້ ນ້ອງອູ້ບໍ່ໄດ້ຂີ້ຕົວະເດີ ນ້ອງອູ້ຝັນແທ້. ລະບັດນີ້ລະ ຕີນຜີອັນແນ່ເບື້ອງຊ້າຍນະທຸກຄົນ ຂໍອະນຸຍາດເນາະທຸກຄົນເນາະ ຂໍອະນຸຍາດໃຫ້ເບິ່ງຕີນນ້ອງອູ້ ເຄີທຸກຄົນ ເຄີແລ້ວແບບຈົນບໍ່ເຫັນນິ້ວຕີນເລີຍນະ. ເຄີ ເຂົ້າໃຈຄຳວ່າເຄີເຈົ້າຢູ່ຫວາ? ບວມ ບວມ ບວມທຸກຄົນ ບວມ. ລະອັນບັດນີ້ລະບໍ່ເຫັນນິ້ວເທົ້າເລີຍ ລະອູ້ກັບອ້າຍແນ່ ອູ້ກັບຕຸ້ຍລະວ່າ ປ້າ ຜີແນ່ເປັນແນວນີ້ບໍ່ໄດ້ ຕ້ອງໄປຫາໝໍວ່າຊີ້ເດ້. ຜີແນ່ ພີ່ໄມ່ເປັນໄລ ຜີແນ່ເວົ້າຄືອັນນັ້ນແຫຼະ ໂອ້ຍ ພີ່ໄມ່ເປັນໄລຫຼອກ ອັນນັ້ນນິດດຽວເອງ. ອູ້ກັບຕຸ້ຍລະວ່າ ໂອ້ ບໍ່ໄດ້ ຜີແນ່ມັນບວມແຮງ ຈົນບໍ່ເຫັນນິ້ວເທົ້າແລ້ວ ບໍ່ເຫັນນິ້ວຕີນແລ້ວວ່າຊີ້ເດ້. ໄປ ໄປ ພາກັນໄປໂຮງໝໍວ່າຊັ້ນເດ້. ບຶດໜຶ່ງ ແມ່ຈັນຫັ້ນມາໄຂປະຕູເອົານົມໃຫ້ອໍໂຕ້ ມາເອົານົມ ນຳນົມໃຫ້ອໍໂຕ້ ລະອູ້ກໍຕື່ນຈາກຄວາມຝັນເລີຍ. ອູ້ທັກໄປບອກຜີແນ່ວ່າ ຜີແນ່ ອູ້ຝັນແນວນີ້ແນວນີ້ ຜີແນ່ໄປໃສ ເດີນທາງອີ່ຫຍັງຫັ້ນ ລະວັງໂຕເດີ ກໍບອກຜີແນ່ຈັ່ງຊີ້ເນາະ. ຜີແນ່ກໍ ຄັບ ຂອບຄຸນຄັບ. ຕອນນັ້ນໄມ່ເປັນໄລຄັບ. ແລ້ວລາວເວົ້າວ່າ ຖ້າຖືກຫວຍແກແບ່ງພີ່ບ້າງນະ ເພາະຝັນເຖິງພີ່. ຝັນຫາກໍມີສ່ວນແບ່ງ. ຊື້ເລກເນາະ. ລົດເພຍ ອາດຈະມີເມຍກໍໄດ້. ຜູ້ໃດ? ຖາມພີ່ແນ່ ພີ່ແນ່ ພີ່ແນ່ເຄີຍເບິ່ງຄລິບອູ້ ດູສິ ດູແລ້ວກໍເຂົ້າມາດູ ແກກໍບົ່ນອະໄລໄມ່ຮູ້ ຊີ້ເດ ໄອ້ແນ່ວ່າ ບາງຄັ້ງກໍຟັງໄມ່ເຂົ້າໃຈ ບົ່ນອະໄລກໍໄມ່ຮູ້ ໄອ້ແນ່ວ່າ ເຂົ້າມາດູແກບົ່ນ. ວ່າແລ້ວກໍຄິດຮອດພີ່ແນ່. ປ້າ ໂຕຍ ມຸມນີ້ໂຄດງາມເລີຍໂຕຍ. ງາມ ຖ່າຍຫຼາຍ ໆ. ໃຫ້ຂ້ອຍໂບກບໍ? ນ້ອງນີ້ເປັນສາວສະແດງ ເປັນຄົນສຸລິນ ແລະ ຖິ່ນເມືອງສານໃຫຍ່ ຕົກຫຼຸມຫຼົງລະຮັກອ້າຍ ຕົກຫຼຸມຫຼົງລະຮັກອ້າຍ ລຳບາກຫົວໃຈລະຮັກອ້າຍແທ້. ເຮັດຄລິບບໍ່? ເຮັດຄລິບຄືເຈົ້າບໍ່? ເຮັດຄລິບຫຍັງ? ຂ້ອຍຊິກຳລັງຊິຖອຍຫຼັງໄປສ່ອງແວ່ນ ເຮັດຄືເຈົ້າ ຂ້ອຍເຫັນຄລິບເຂົາເຈົ້າ. ນ້ອງໆ ມາໂບກໃຫ້ພີ່ໜ່ອຍ. ຍ່າງມາ ຍ່າງມາ ໄຂແວ່ນ ແວ່ນຫົວອອກໄປ ຕົບຫົວປັບ ກໍຄົນຂັບລົດກໍງົງ ນ້ອງໆ ມັນຄົນລະໂບກຫຼືເປົ່າ? ບອກວ່າໂບກລົດຫັ້ນນະ. ຟາດຫົວປັບ. ມີ FC ຖາມວ່າ ນ້ອງອູ ພີ່ອາແນ່ພູດວ່າອາດຈະແປວ່າອະໄລ? ອາດຈະ ບໍ່ຕ້ອງມາຖາມອູເດີ ບໍ່ຮູ້. ຖາມພີ່ອາແນ່ເສຍເສັ້ນ ບໍ່ແມ່ນເດີ ອາດຈະ ອາດຈະ ຕອບໄປມື້ກີ້ນີ້ກໍອາດຈະຢູ່. ໂອ້ຍ ເປັນຄຳຖາມທີ່ກວນຂະໜາດ. ໂອ້ ບໍ່ຕ້ອງຫ່ວງນະ. ນ້ອງອູນີ້ຖ່າຍຄລິບແລ້ວກະເບິ່ງແນວອື່ນໄປນຳ ບໍ່ສົນໃຈເຮົາເລີຍ. ໂອ້ຍ ໄປຖ່າຍຄລິບເພຈກ່ອນ. ເວົ້າຫຍັງແດ່ກໍໄດ້ເລີຍ. ຣີວິວນ້ອງໂຕຍໂຍຍ. ບາງຄົນບໍ່ຮູ້ ເພິ່ນເປັນຄົນທາງຝັ່ງລາວ ເພິ່ນບໍ່ຮູ້ ເພິ່ນຖາມວ່າ ນ້ອງອູ ໂຕຍໂຍຍແປວ່າຫຍັງເດ? ໂຕຍໂຍຍແປວ່າຜູ້ນີ້ເດ. ອັນນີ້ແຫຼະໂຕຍໂຍຍນະ. ທີ່ຈິງອັນຊື່ໂຕ້ຍ ແຕ່ຕອນຍັງນ້ອຍພໍ່ມັກເອີ້ນວ່າໂຕ້ຍໂຍ້ຍ ກໍເລີຍເຮັດເປັນຊ່ອງຊື່ວ່າໂຕ້ຍໂຍ້ຍ. ຊື່ແທ້ຊື່ທ້າວປະກົນເນາະ. ເວົ້າຢອກ ຊື່ທ້າວປະກັນ. ຊື່ປະເມຍ. ຮະ? ຊື່ປະເມຍ. ຫົວແຕກເດ້ເດັກນ້ອຍນະ ແລ້ວກໍໄດ້ປ່ຽນຊື່ຫົວແຕກ. ນີ້ ອັນນີ້ເປັນຮ້ານຄ້າ ກຳລັງເຮັດຮ້ານເນາະ ເຮັດຮ້ານຂາຍເຄື່ອງຂອງອູ່ລອງສານ ຢູ່ບ້ານໂພນມ່ວງ. ເຊື່ອບໍ່ທຸກຄົນ ຮ້ານນີ້ຝີມືຂອງຕົວໂຍ້ຍ 100% ເລີຍ. ແມ່ນ ແລ້ວກໍເງິນຕົວໂຍ້ຍ 100% ອີກ. ແມ່ນ ຮ້ານນີ້ເປັນຮ້ານຂອງຕົວໂຍ້ຍ ເປັນ ບໍ່ມີເງິນນ້ອງອູ່ຈັກເທົ່າໃດເລີຍ. ເປັນຮ້ານຕົວໂຍ້ຍແບບຝີມືຕົວໂຍ້ຍ 100% ເລີຍ. ຕົວໂຍ້ຍນີ້ຮຽນຈົບສະຖາປັດເດີ ຮຽນຈົບອີ່ຫຍັງ ຕົວຜັງເມືອງເນາະ ຮຽນຈົບຜັງເມືອງ. ແລ້ວກໍເປັນຄັ້ງແລກຂອງໂຕ້ຍທີ່ແບບວ່າເຮັດເຮືອນບໍ່ໂຕ້ຍ? ແມ່ນ. ບໍ່ເຄີຍເຮັດຈັກເທື່ອແມ່ນບໍ່? ມີແຕ່ເປັນລູກມືສ່ວນໃຫຍ່. ລູກມືແບບກັບລູກມືກໍ່ອ້າງປາຫັ້ນນະ. ບໍ່ ປະສົມປູນ ປະສົມບລັອກຫຍັງວະນີ້ ເປັນຈີ້ໃຫ້ເຂົາ. ບໍ່ເຄີຍໄດ້ມາເຮັດເອງຈັກເທື່ອ. ຮ້ານນີ້ເທົ່າໃດຄູນເທົ່າໃດກໍໂຕ້ຍ? 8 ຄູນ 12. 8 ຄູນ 12. ທຸກຄົນເຊື່ອບໍ່? ນ້ອງອູ່ຊິໃຫ້ທຸກຄົນເບິ່ງເດີ. ນ້ອງອູ່ຊິໃຫ້ທຸກຄົນເບິ່ງ. ຮ້ານນີ້ 8 ຄູນ 12 ເດີເດ. ນີ້ ອັນນີ້ແມ່ນຊາຍ ແມ່ນຊາຍ ແມ່ນຫີນທີ່ເຮົາສັ່ງມາໄວ້ນະ. ນີ້ ຮ້ານນີ້ຍັງບໍ່ແລ້ວ ຍັງຊິເກາະອອກມາອີກ ນີ້ ຍັງຊິເກາະເຮັດເທີບເຮັດອັນໃດຢູ່ ກັນຊອກກັນສາດອະໄລທຳໄມ. ແຕ່ວ່າອັນນີ້ມີຮ້ານຄ້ານ້ອຍໆຂາຍເຄື່ອງຢູ່ນີ້ເນາະ. ເຮັດໄປສ່ຳນີ້ນະທຸກຄົນ ງົບນີ້ນະປະມານ ບອກໄດ້ບໍ່ວະໂຕ້ຍ ຫຼືວ່າໄປບອກອີກຄລິບໜ້າວະ? ບອກໂລດເລີຍ ຊິເປັນຫຍັງ. ງົບນີ້ຍັງບໍ່ຮອດ 100 ລ້ານເທື່ອທຸກຄົນ ສ່ຳນີ້ນະ. ແຕ່ຈັກໜ້ອຍນີ້ກໍຊິຮອດລະນີ້. ແຕ່ວ່າຈັກໜ້ອຍນີ້ກໍຊິຮອດລະນີ້ນະ. ເກືອບປະມານ 100 ລ້ານ ຈະຊິ 100 ແລ້ວໝົດນີ້ປະມານ 100 ປາຍລ້ານ. ເພາະວ່າເປັນຫຍັງເຮົາຄືສ້າງໄດ້ຖືກແທ້ ເພາະວ່ານີ້ ເພາະປັດຈຸບັນນີ້ຢູ່ລາວເຮົານີ້ ວ່າອຸປະກອນອັນເດີແພງບໍ່ ວັດຖຸອັນເດີແພງບໍ່ ມັນກະແພງຢູ່ ແຕ່ວ່າຖ້າວ່າເຊື່ອແພງແທ້ໆ ລະແມ່ນຄ່າຈ້າງພຸ້ນເນາະ ແພງເນາະໂຕ້ຍເນາະ. ແມ່ນ. ແຕ່ວ່າເຮົາໄດ້ຖືກຍ້ອນວ່າຕົວໂຍ້ຍຫັ້ນລົງມືເຮັດເອງໄງທຸກຄົນ ເຮັດມາແຕ່ເລີ່ມຕົ້ນພຸ້ນນະ ເຮັດເອງ. ຖ້າຜູ້ໃດຢາກເບິ່ງການເລີ່ມຕົ້ນ ຕ້ອງໄປເບິ່ງຄລິບຢູ່ຊ່ອງຢູທູບ ເພາະພວກເຮົາຖ່າຍລົງທຸກມື້ເລີຍ ຄວາມຄືບໜ້າວ່າເປັນຈັ່ງໃດເນາະ. ນີ້ຄືຢູ່ນີ້ ອັນນີ້ນ້ອງອູ່ກະ ອັນນີ້ທັງຖ່າຍຄລິບໃຫ້ຕົວໂຍ້ຍແດ່ ທັງຖ່າຍຄລິບໃຫ້ອູ່ແດ່ ນີ້ ເຫັນບໍ່? ຖ່າຍຄລິບໃຫ້ໂຕ້ຍລົງຢູທູບນີ້ນະ. ແລ້ວສ່ວນນີ້ອູ່ກະຊິຖ່າຍລົງເພຈ ອັບເດດໃຫ້ຢູ່ເພຈໃຫ້ເບິ່ງເນາະທຸກຄົນເນາະ. ນີ້ ແຕ່ກ່ອນເປັນຮ້ານນ້ອຍໆ ເປັນຮ້ານຂອງແມ່. ນີ້ ເຫັນບໍ່? ວິວທາງນີ້ນະງາມໆ ເຫັນບໍ່? ນີ້ ງາມຂະໜາດວິວນີ້. ຄວາມຄືບໜ້າຂອງຮ້ານ ໃກ້ແລ້ວ ໃກ້ຊິໄດ້ອັນລະ ອີກປະມານເດືອນປາຍ ເພິ່ນຈັ່ງຄ່ອຍແລ້ວນີ້. ຍັງຊິໂບກ ຍັງຊິເທພື້ນ ຍັງຊິເຮັດຫ້ອງນ້ຳ ຍັງຊິເກາະເທີບອອກມາ ຍັງຊິແລ່ນໄຟ ຍັງເຮັດອັນເດີຫຼາຍໆຢ່າງເນາະ ຕຸ້ຍເນາະ. ແລ່ນໄຟນີ້ຈ້າງເຂົາຕິ ແລ່ນໄຟນີ້? ຈ້າງເຂົາຢູ່. ເອີ ຂ້ອຍກໍແລ່ນເອງໄດ້ ແຕ່ວ່າມັນບໍ່ງາມ. ຊື້ເຄື່ອງມາໝົດແລ້ວກະ ເຮົາໄປຊື້ເຄື່ອງຢູ່ໄທບໍ່ຕຸ້ຍ? ຊື້ພວກອັນນັ້ນ ຊື້ຢູ່ລາວກໍຖືກຢູ່ຕິເນາະ. ຄັນວ່າມີໂອກາດໄດ້ໄປກໍຊື້ຢູ່ພຸ້ນກໍໄດ້ ເນາະ. ຫາຊິມີເງິນບໍ່ເທົ່ານັ້ນລະ. ເອີ ມີຢູ່ ມີຢູ່. ບັນຫາຂອງມັນນະ ບັນຫາມັນບໍ່ຢູ່ ບໍ່ໄດ້ຢູ່. ເນາະ ທຸກຄົນເນາະ ດຽວແລ້ວລະ ຊິອັບເດດແຕ່ລະມື້ໃຫ້ທຸກຄົນໄດ້ເບິ່ງ ແລ້ວກະຊິມາອັນນັ້ນໃຫ້ທຸກຄົນໄດ້ເບິ່ງ ວ່າລາຮ້ານແລ້ວຊິເປັນຈັ່ງໃດ ຊິໃສ່ສີຫຍັງເນາະ. ແລ້ວກໍງຽບ ເຮັດຂອງຕົວເອງແລ້ວ ແລ້ວກໍໄດ້. ໂອ້ ກໍກຳລັງຊິເວົ້ານີ້ເດ. ທຸກຄົນ ຕົວໂຍ້ຍໂບກຖືກບໍ່ນີ້ ຫຼືວ່າໂບກຜິດ? ເພິ່ງຮູ້ນະ ຍັງຫຼາຍຂັ້ນຕອນຢູ່. ເພິ່ງຮູ້ນະວ່າ ສປປ ລາວ ເຂົາທຳແບບນີ້ ພະນະ. ເຂົ້າມານີ້ ອັນນີ້ເປັນຫ້ອງນອນທຸກຄົນ. ຍັງບໍ່ໄດ້ໂບກ ຍັງບໍ່ໄດ້ຫຍັງ. ມື້ນີ້ນ້ອງອູ້ໄປເຫັນຄລິບ ມື້ນີ້ນ້ອງອູ້ໄປເຫັນຄລິບຂອງສາວລາວຜູ້ໜຶ່ງ ເພິ່ນເວົ້າວ່າ ຫ້ອງຜ່າຕັດຢູ່ລາວຫັ້ນນະ ເຂົາເອີ້ນຫ້ອງປາດ. ຫ້ອງຜ່າຕັດຢູ່ລາວເຂົາເອີ້ນຫ້ອງປາດ ແລ້ວກໍຫ້ອງອີ່ຫຍັງເກາະ ຫ້ອງ ICU ເຂົາເອີ້ນຫ້ອງ ຫ້ອງສຸກເສີນນະ ເຂົາເອີ້ນຫ້ອງມໍລະສຸມ. ບໍ່ຖືກເດີ. ຫ້ອງປາດນີ້ ຄົນລາວເຮົານີ້ ຄັນວ່າປາດນີ້ກໍແມ່ນແບບຜ່າຕັດຫັ້ນແຫຼະ ແຕ່ວ່າຄັນຖ້າໃນສັບທາງການເຂົາກໍບໍ່ໄດ້ເວົ້າດອກວ່າ ມີແຕ່ເວົ້າຊື່ວ່າຫ້ອງປາດ ແຕ່ຖ້າເຂົາຂຽນຢູ່ໃນຫ້ອງແທ້ໆ ໃນອັນນັ້ນແທ້ໆ ເຂົາກໍຂຽນຫ້ອງຜ່າຕັດທຸກຄົນ ບໍ່ມີຫ້ອງປາດ ເຂົາຂຽນຫ້ອງປາດຢູ່ຕາມໂຮງໝໍບໍ່ມີ. ຫ້ອງມໍລະສຸມກໍມີ. ຫ້ອງມໍລະສຸມນະມີ ແຕ່ວ່າລາວເວົ້າບໍ່ຖືກ. ເພາະວ່າຫຍັງ? ເພາະວ່າຫ້ອງສຸກເສີນກໍຫ້ອງສຸກເສີນ ຫ້ອງມໍລະສຸມລະແມ່ນຫ້ອງ ICU ຫັ້ນເນາະ ຕຸ້ຍເນາະ. ແມ່ນແລ້ວ. ແມ່ນບໍ່ວະ? ຫ້ອງຂ້ອຍເຫັນເຈົ້າ. ແມ່ນຫຍັງຫ້ອງຂ້ອຍເຫັນເຈົ້າ? ICU ເດ້. I love you ອັນນັ້ນນະ. ICU ຂ້ອຍເຫັນເຈົ້າ. ເອີເນາະ ໂອເຄ ໂອເຄ. I love you ຫຍັງເຈົ້າ. ຕຸ້ຍ ຄັນບໍລິສັດເຈົ້າຮັບເໝົາກໍ່ສ້າງລະໂບກອັນນີ້ ເຈົ້າວ່າເຂົາຊິໂອເຄບໍ່? ໂອ້ ດຽວນີ້ມັນກໍບໍ່ໄດ້ແຫຼະ. ມູນຄ່າປະມານ 200,000 ໂດລາ. ໂບກເປືອກທຳອິດແລ້ວລະ. ຄືບໍ່ໂບກໃຫ້ມັນງາມໆບາດດຽວເລີຍຕຸ້ຍ? ມັນບໍ່ໄດ້ ໂບກງາມບາດດຽວມັນຊິໄປໄດ້ ມັນຄ່ອຍໆຕິດປູນ ມັນຄ່ອຍໆຕິດເທື່ອໜ້ອຍ ເທື່ອໜ້ອຍ ເທື່ອໜ້ອຍ ບໍ່ແມ່ນວ່າຊິໄປລືດບາດດຽວລະງາມເລີຍ. ໂອ້ ບາດນີ້ລະກໍມາໄປເບິ່ງກາງຄືນບາດນີ້. ໂອ້ ຕອນນີ້ໄປເບິ່ງຕົວນີ້ຄືນຫຼາຍເຕີບຢູ່ ທາງນີ້ມັນບໍ່ຄ່ອຍໄດ້ລະດັບປານໃດ. ສະບາຍດີທຸກຄົນ. ນັ້ນ ອັບຄລິບກ່ອນແມ່ເຮີ້ຍ. ໄປເອົາໃຫ້ຂ້ອຍໄປຢູ່ລຸ່ມນະ. ເອົາອີ່ຫຍັງ? ເອົາຕົວຍາວໆຫັ້ນນະ. ອີ່ຫຍັງຕົວຍາວ ໆ? ຢູ່ບ່ອນນັ້ນນະ ໄມ້ອັນກວດນີ້ນະ ເຫຼັກອັນຫັ້ນນະ. ໝ່ອງເດີ? ແຖວໜ້າເຮືອນນະ. ແຖວໜ້າເຮືອນ. ຕອນນັ້ນເອົາໄປຂີດອັນນະ ເຮັດໂຕະຫັ້ນເດ້. ໂອເຄ ໂອເຄ. ເອີຍ ກິນເຂົ້າຫວາ? ກິນເຂົ້າກັບໄຂ່. ອຸ້ຍ ອາລົມບໍ່ດີເວີຍພຸ້ນນະ. ເຮັດໜ້າບູຈຸລຸ. ວ່າ ແມ່ຈັນວ່າເອົາໄປໂຕເອົາຢູ່ເຮືອນຄົວເດີອາໂຕ. ຮະ? ເອີ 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 ໂຕເອົາດີໂລດ ໄປຊື້ໃໝ່ເອົາ. ໂອເຄ ເອີລະ. ອາໂຕ້ຍ ນີ້ພໍໄດ້ບໍ່ເຮີ້ຍ? ໄດ້ຢູ່ ແຕ່ກໍບໍ່ງາມ. ໂອ້ຍ ກໍດີໃຈຢູ່ເລີຍ. ກໍໄດ້ຢູ່ ກໍບໍ່ງາມ ເອົາຕົງໆກໍເຮີ້ຍ. ເບິ່ງຫາເຮົາກວດກ່ອນແມ່. ເອົາແມ່ ໄປເອີ້ນໃຫ້ອ້ນມາດ່ວນ. ອ້ນມາແລ້ວຊັ້ນບໍ? ຈັກ ໂທຫາລາວ ໄປໂທຫາສາວນ້ອຍເບິ່ງດູ. ລາວຫາກຊິມາຕິ? ບໍ່ໄດ້ ຂ້ອຍວ່າ. ພໍແລ້ວ ຂ້ອຍວ່າເຮັດສ່ຳນີ້ລະພໍລະ. ຖ້າເບິ່ງໄອ້ອ້ນໂບກກ່ອນວ່າເຂົາໂບກແນວໃດ. ຍັງບໍ່ທັນແລ້ວແທ້ເລີຍ. ເປັນຈັ່ງໃດ? ບໍ່ທັນແລ້ວ ເຮັດຫຍັງແຖວໆນີ້ຢູ່ ບໍ່ໄດ້ເກັບນີ້. ພໍທາສີໄດ້ຢູ່. ຄືຊິເປັນຄືນຂະໜາດເນາະ ທາສີກໍໄດ້. ເອີຍ ໂອ້ ນັ້ນ ໂອ້ ຍັງເດ້. ໂທຫາລາວດູ ແມ່ຈັນ ບໍ່ຮັບຫວາ? ເອີ ດຽວເຕີມເງິນໃຫ້ແມ່ກ່ອນ. ເຕີມ ແມ່ເອົາອັນນີ້ເຕີມ. ເອີ ມັນເປັນຫຍັງ ເຂົາວ່າມັນແກ້ໄຂວົງກົບມັນຍາກແລ້ວ ພໍຊິຕິດບົວໃຫ້ເລີຍ. ມັນນະ ຕິດບົວເລີຍ. ເອີ ຂະໜາດ ເອົາຕິດບົວ ຕິດບົວ ຢາກໂບກກ່ອນນີ້ນະ. ໂບກໃຫ້ມັນແລ້ວ ຈົບກ່ອນນີ້ ໂບກໃຫ້ມັນແລ້ວນະ. ມັນເປັນຄື ບໍ່ ອັນເຮົາເຮັດແລກໆນີ້ບໍ່ເຂົ້າໃຈຊື່ດຽວ ຮອບນີ້ນີ້ເລີ່ມເຂົ້າໃຈແລ້ວ ເຫັນບໍ່ ທາງຂວາພຸ້ນ ເລີ່ມດີ ບາດນີ້. ໜ້າມັນກ້ຽງແລ້ວ ລົງຟອງບາດນີ້ ລົງຟອງແລ້ວຮຽບຮ້ອຍເບິດແລ້ວ ຈຶ່ງເອົາຟອຍປັດບາດນີ້ ຂັ້ນຕອນສຸດທ້າຍບາດແລ້ວນະ. ບໍ່ແລ້ວ ບໍ່ທັນໄດ້ປັດ ຍັງບໍ່ທັນໄດ້ອັນນັ້ນເທື່ອ ລູກປັດ ອັນນີ້ປັດ ຍັງບໍ່ທັນປັດເທື່ອນີ້. ເຮັດໄປ ໜຶ່ງມາກໍພໍ່ກໍວ່າຢາກໃຫ້ລູກເຮັດຄລິບແດ່ຫັ້ນນະ. ພຸ້ນນະ ມັນຕ້ອງຄື ຈ່ອຍເອີຍ. ບັດແລ້ວເດ້ ລູກເຮັດຕິວ່າເຮັດຄລິບເປັນລັກຈອບເບິ່ງສ້າງອາຊີບ ເຂົາໂບກຈັ່ງໃດຫັ້ນນະ ແລ້ວກໍລູກກໍເຮັດຂອງລູກ ກໍວ່າຊີ້ຊັ້ນລະວ່າ. ມືໂບກບໍ່ມີຄູຊະ. ເອີ ໄປຈອບເບິ່ງຊ່າງເຂົາເຮັດວ່າຕິ ພວກນັ້ນຊ່າງເຂົາເຮັດ. ເປັນຄືນເຕັມ ບໍ່ແມ່ນດອກທຸກຄົນ ມັນແລດປູນລະ ມັນແລດປູນບໍ່ໄດ້ລະ ຍັງບໍ່ໄດ້ເອົາໂຕອັນນີ້ປັດເທື່ອ ບໍ່ໄດ້ປັດອັນນີ້ບໍ່ເປັນນະ ເອົາອັນປັດເຫຼັກອັນນີ້ບໍ່ເປັນ. ເອີ ເປັນທີ່ໄດ້ຢູ່ ຍັງບໍ່ໂຍດດອກ ແຕ່ວ່າຕີປູນນີ້ມັນຊິເນຍສາມສີ່ບາດນີ້ ແລກ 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 ເປັນສາມຫຼ່ຽມປານ ມັນພຽງ ເອີ ປັ່ນກ່ອນ ຊ່ວງນີ້ຂຶ້ນແລ້ວ ປັ່ນ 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 ສາມຫຼ່ຽມປານ ມັນພຽງແລ້ວກໍລົງຟອງ. ໂອ້ ໂຄດຫຍຸ້ງ. ໃຫ້ມັນກໍເຮັດບໍ່ອະນຸຍາດ. ປາດທິໂທ ປາດຸກແມ່ ປາດຸກອັນນີ້ ຕາຍ ລົງທຶນແທ້ວ່າໄດ້ໂຕດຽວຊິວ່າ. ເອີ ໄດ້ປາເຄິ່ງນີ້ນະ ຂ້ອຍໄດ້ໂຕສ່ຳນີ້ກໍໂອເຄແລ້ວນີ້ ບໍ່ໄດ້ ບໍ່ໄດ້ ອ້ນນີ້ລັກໄປຄົນດຽວ. ໂອ້ ໄປເຮືອເຫັນແລ້ວ ບັດນີ້ເຮືອໃສ່ກະແຈໄປລະ. ເຫັນແລ້ວຫວາ? ມັນຢູ່ໃສລະ? ເຂົາ ເຮືອເຂົາເອົາໄປແລ້ວເຂົາມາມັດໄວ້ຢູ່ອັນນີ້ເດ້. ເຂົາລັກເອົາໄປຫວາ? ບໍ່ໄດ້ເກັບ. ບັດນີ້ໃສ່ກະແຈລະບັດນີ້ ໄປຍາມໃດກໍໄດ້ລະບັດນີ້. ເອົາໄປ ເອົາເລີຍ ເອົາເລີຍ. ເບິ່ງດູປາເຄິ່ງ ພິລຶກແທ້ຫວາ. ໂຕນ້ອຍ ໂຕນ້ອຍ ນ້ອຍບາດນີ້. ໂຕສ່ຳໃດນີ້? ຫຶ? ໂລປາຍ 2 ໂລນີ້ແຫຼະ. ໂອ້ຍ ໂຕໃຫຍ່ ໂຕ 8 9 ໂລ 10 ໂລນະ. ເຮົາຈະຊວນຈະໄປນຳຢູ່ ແຕ່ຢ້ານໄປ ຢ້ານເສຍທ່ຽວ ຢ້ານບໍ່ເຫັນ ທ່ຽວບໍ່ເຫັນ ທ່ຽວບໍ່ເຫັນ. ບັດນີ້ຈະໄປທັນກໍໄປ. ໄປເບິ່ງອັນນັ້ນນຳຂ້ອຍບຶດໜຶ່ງໄດ້ໄໝ? ຄັນມື້ນີ້ຍັງເມື່ອຍນະ ຂ້ອຍເຮັດອັນນັ້ນນີ້ ບໍ່ ໄປເບິ່ງຊື່ໆ ໄປເບິ່ງ ໄປບອກໄປແນະນຳໃຫ້ຂ້ອຍໜ້ອຍໜຶ່ງຊື່. ຂ້ອຍເຮັດລະຄືວ່າບໍ່ໄປບໍ່ມາເວີຍ ຄືວ່າບໍ່ເຂົ້າບໍ່ອອກ. ໄປແນະນຳໃຫ້ຂ້ອຍໜ້ອຍໜຶ່ງ ຄັນມັນຍັງເມື່ອຍຢູ່. ກໍໄດ້ຫຼາຍຢູ່ແລ້ວເນາະ. ເຈົ້າໄປຕີຄົນດຽວເລີຍຫວາ ໄອ້ອຸ່ນ? ຕີມື້ແລງ ມື້ເຊົ້ານີ້ຕີມື້ແລງ ຝົນຕົກ ຝົນຕົກ 11 ໂມງ 12 ໂມງ. ບັດຕອນຂ້ອຍໄປຄືບໍ່ໄດ້ຫຼາຍປານນີ້ຫວາ? ເອົາໄປຂາຍສາວຕຸນຫວາ? ວ່າຂາຍລາວໂລເທົ່າໃດ? ຈັກ ຊື້ໂລເທົ່າໃດບຸ? ບໍ່ໄດ້ຖາມ ບໍ່ໄດ້ຖາມ. ປາເຄິ່ງໄດ້ຂາຍໂລເທົ່າໃດບັດນີ້? ແສນປາຍ ດູປາດຸກ. ຂາຍໃຫ້ເອື້ອຍຈັນໂລ 30 ຫວາ? ຫາຍອົນທຸກຄົນ ໂຕເຮັດລະມັນເປັນຄື້ນ ໂຕຮູ້ລະ ໂຕປັ່ນບໍ່ໄດ້ ຮູ້ແລ້ວແຫຼະ. ຊື້ປາຊ່ວຍລາວເລີຍ ໄດ້ 2 ໂລ ສາມໂຕ ກະຈຶ່ງຊິເອົາເງິນເນາະ ເຮັດກິນແຊບໆນຳຢູ່ເຮືອນ ປາໃໝ່ໆ. ມັນກະຄືແນວນີ້ຕົວະ. ສະໄໝຕະກີ້ມັນບໍ່ມີເຄື່ອງປັ່ນເດ້ ເຮັດແນວໃດ ວິທີຂັດໜ້ານະ. ພໍ່ຈ້ອຍເຮັດຈັ່ງໃດ ທາງໜ້າມັນຈຶ່ງຢູ່ຈຶກ? ບໍ່ມີວິທີ ຈຶ່ງວ່າ ໂອ້ ທົບມັນຫວາ? ມັນຕ້ອງໃຊ້ປັນຍາໃນລູກເຂົານະ ວຽກນະ. ເມື່ອມີບັນຫາກໍຕ້ອງໄດ້ແກ້. ເມື່ອແກ້ບໍ່ໄດ້ກໍຕ້ອງຊອກຫາອາຈານແຫຼະເນາະ. ເດ້ ໄປຊອກມື້ກີ້ນີ້ເດ້ ໄປເອີ້ນໄອ້ອ້ນມາເບິ່ງນຳກ່ອນມື້ກີ້ນີ້. ແຖບນີ້ມັນຍັງຕ່ຳຫຼາຍ ລູກຂຶ້ນນີ້ນະ ພໍໄດ້ຂຶ້ນໃຫ້ມັນແຫ້ງກ່ອນ. ແມ່ນ ໄອ້ອ້ນວ່າເປັນນ້ຳຂັດບໍ່ໄດ້ແນ່ ລາວວ່ານະ. ໄປຊື້ນຳບໍ່? ໄປຊື້ບໍ່ ໂຕມັນເປັນຂຸມຫັ້ນນະ? ບໍ່ ບໍ່ລູກ ເປືອງເງິນລ້ານນະ ເອົາເງິນໄວ້ຊື້ອັນກາເຟພໍກິນ. ບໍ່ນະ ແນວຂັດອັນນັ້ນ ໂຕມັນເປັນຂຸມຫັ້ນນະ ມັນ ເວລາເຮົາຂັດແລ້ວມັນ ກໍຕ້ອງໄດ້ໂປ້ຂຶ້ນຄືເກົ່າລູກ ຄັນມັນບໍ່ໄດ້ລະດັບ. ໂອ້ຍ ເຂົາວ່າງ່າຍກໍໃຫ້ເຂົາຊື້ ແລ້ວແຕ່ ເຈົ້າກໍໄດ້ ກິນເບຍຍັງເບິດຫຼາຍກວ່າຫັ້ນ. ຊື້ເອົາດີຈ້ຳເທົ່າໃດໜຶ່ງ ຖືກໆໜຶ່ງ. ກໍມັນແຫ້ງແລ້ວບັດນີ້ ຂັດອີກບາດນີ້ກໍລົງຟອງອີກບາດນີ້ກໍປ່ອຍປັດແລ້ວກໍແລ້ວ. ເພາະວ່າຕອນລູກເຮັດນະ ມັນເປັນ ສ່ວນມັນເປັນຄື້ນນະ ລູກຂັດແລ້ວມັນບໍ່ອອກ ເວລາເອົາຫົວໄປຕຳມັນພັດຫຼຸດຊີ້ນະ ມັນຕ້ອງມີໂຕຂັດຂອງມັນ. ບໍ່ແລ້ວ ມັນກໍຂັດ ມັນກໍຕ້ອງໄດ້ໃຊ້ພອນສະຫວັນຄືກັນໄດ໋ລູກ ໃຊ້ ນະ. ເອົາແນວ ເອົາໄມ້ນະໄປພໍຊ່ວຍເຮັດ ຕ້ອງນັ້ນນະ ເວົ້າຫຼາຍກວ່າເຕີຍ. ພອນສະຫວັນບໍ່ມີ ມີແຕ່ພອນສະແຫວງ. ບໍ່ໄດ້ມັນສວດທັງຄູ່ດອກ ຕັດອອກເລີຍນີ້ນະ. ເຮັດຊັ້ນລະບໍ່? ໃຫ້ມັນສະໝັງໃນນີ້ແຫຼະ ຍາມມັນຊິແລ້ວນະ ມັນລຸກອອກກິນດອກບັດນັ້ນ. ທາງໃນເຮົາຮັບເໝົານຳກັນສອງຄົນແລ້ວກໍແລ້ວຕົວະ. ວ່າຊິເປັນຫຍັງ ເຂົາຍົວະໃຫ້ເຂົາໄປເຮັດບ່ອນຍາກໆນີ້ນະກ່ອນນະ. ເວົ້າຢູ່ຄລິບຊ້ຳ. ບໍ່ແມ່ນຍົວະ ເຮົາກໍຈ່າຍເງິນໃຫ້ເຂົາເນາະ. ຍົວະໃຫ້ເຂົາດີໃຈວ່າເຮົາໄດ້ຈ້າງເຂົາຫັ້ນເດ. ໂອ້ ເອົາຟອງນ້ຳໃໝ່ຕົວໜຶ່ງຢູ່ ຕົວມັນແຫ້ງໝົດແລ້ວ. ເອົາອັນໃໝ່ຫວາ? ມາປິດນ້ຳໃສ່ນີ້ນະ ມັນແຫ້ງແລ້ວ. ເດ້ ເອົາອັນນີ້ເດ້ ພໍ່ຈ່ອຍ ຕຸກນ້ຳຢູ່ນີ້ນະ ບີບໃສ່ເອົາ ລູກເຈາະຮູຫົວມັນນະ. ເຫັນບໍ່ ມັນຕ່ຳນີ້ ເຫັນບໍ່ ເຫັນບໍ່ ພໍຂັດໄປ ເຫັນບໍ່ ເຫັນແລ້ວ ເຫັນແລ້ວ. ນີ້ ນີ້ ເອົາໄວ້ພໍ່ຈ່ອຍ ເດ້ ຕຸກນ້ຳນະ ລູກເຈາະຫົວປາຍມັນນະ. ໂອ້ ບໍ່ຕ້ອງຟອງນ້ຳຕິ ລອງກ່ອນ ຄັນບໍ່ໄດ້ລະເອົາຟອງນ້ຳໃຫ້. ນີ້ສາມຫຼ່ຽມກັບໄມ້ນີ້ ປາດລະດັບມັນພໍດີ. ໂອ້ຍ ໂຕ ມັນຊິຢາກໄປ ໄດ້ບໍ່ຕອນນັ້ນ? ໂອ້ ງາມລະບັດນີ້ນະ. ຕ້ອງອີ່ຫຍັງຫຼາຍກໍໄດ້. ໂອ້ຍ ເອົາຟອງນ້ຳດ້ວຍ ເອົາຟອງນ້ຳ ໂອເຄ ໂອເຄ. ໂອ້ ໄດ້ລະສ່ຳນີ້ນະ ເຮັດຫຍັງງາມຫຼາຍ ດຽວເຂົາຊິເອົາໄປເປັນຊ່າງປະຈຳເຂົາ. ແຕ່ງຮັບໃຊ້ເຂົາວ່າ. ມື້ໜຶ່ງເຮັດງາມຫຼາຍ ມື້ໜຶ່ງເຂົາມາຖາມຫາຊ່າງນີ້ ຫຍຸ້ງເດ້ ໄປເຮັດໃຫ້ເຂົາອີກນີ້. ເຮັດກໍໄດ້ເງິນແຫຼະ. ບັດນີ້ນີ້ທາງລຸ່ມນີ້ລູກຮູ້ລະວິທີນະ ມີແຕ່ປາດໃຫ້ມັນໜາໜ້ອຍໜຶ່ງໄວ້ ວາງເລັດໆໄປ ເປືອກແລບໜາໄປ ທ້ອງເລັດໆໄປ ໃສ່ຈູງຕຶງ ສະບາຍ ບັດນີ້ດຽວຂຶ້ນນັ້ນລະກະໄດ້ລະ. ເອົາສາມຫຼ່ຽມປາດລະດັບມັນ. ຕົວນີ້ນີ້ເກືອບໄດ້ລະ. ຕົວນັ້ນຍັງຂະໜາດບໍ່ທັນເອົາຟອຍປັດບໍ່ນີ້? ຮະ? ຍັງບໍ່ທັນເອົາຟອຍປັດເທື່ອແມ່ນບໍ່? ບໍ່. ຟອຍປັດລະກະແຈ່ມບັກຄັກເລີຍຫັ້ນ. ຕັດມາແຕ່ພຸ້ນແຫຼະ. ໂອເຄແລ້ວ ສ່ວນນີ້ກໍບໍ່ອາຍໃຜແລ້ວສ່ຳນີ້. ລູກຍັງບໍ່ຮູ້ຕໍ່ພໍ່ດອກຕົວ ເຂົາເວົ້າຄວັນພໍ່ແຮງຄັກນີ້ ບໍ່ເຄີຍເຮັດນາເດ້ເນາະ ໄຖຄວາຍ ເຂົາເວົ້າຄວັນເບິດເຮືອນນີ້ ເບິດບ້ານພຸ້ນແຫຼະ. ມາສຸດທ້າຍບໍ່ສູ້ພໍ່ໄດ້ເຮັດນາ. ຢ່າມັນເກີດຊີວິດເຮົາ ຄົນເຮົາ ພໍພຽງແຕ່ເຮົາເປັນຄົນເຮັດລະຢ່ານະ ບໍ່ເຊື່ອຢູ່ລູກເຮັດໄດ້ ແຕ່ຂາດທັກສະຊື່ໆ. ຄັ້ງແລກເດ້ ຄັ້ງແລກ ຄັ້ງແລກມັນຕ້ອງມີຜິດພາດ ແຕ່ຄັ້ງທີສອງ ຄັ້ງທີສາມ ເຮົາບໍ່ໃຫ້ມັນຜິດພາດຄືຄັ້ງແລກກໍພໍລະ. ເຮົາຊິຜິດພາດຕະຫຼອດຊະບໍ? ຄົນເຮົາຕ້ອງມີເບິດຄັ້ງແລກນະ. ເບິ່ງແຕ່ກໍ່ເດ້ ທາງນັ້ນຍັງບ້ຽວໆ ທາງນີ້ຍັງເອົາຊື່ເດ້. ແຕ່ວ່າບ່ອນສູງໆ ກໍຂີ້ຄ້ານເຮັດ ແລ້ວກໍບ້ຽວຄືເກົ່າ. ຕ້ອງມີເບິດຄັ້ງແລກ ຢ່າຫາວ່າເຂົາ ເຂົາບໍ່ເປັນ. ບໍ່ແມ່ນວ່າ ໂອ້ ເຂົາບໍ່ມີ ບໍ່ເປັນ ບໍ່ເປັນມື້ນີ້ມື້ໜ້າ ເຂົາບໍ່ວ່າເຂົາຊິບໍ່ເປັນ. ຜູ້ມີເງິນຈ້າງເຂົາລະເຮັດທີວີຢູ່ ໂອ້ ຕາຍແລ້ວ ເຮັດຮັບໃຊ້ຕົວເອງບໍ່ໄດ້. ບໍ່ມີເງິນຈ້າງເຂົາລະເຮັດຫັ້ນນະ ຢູ່ກໍຢູ່ໄປບໍ່ໄດ້ກໍ. ອັນໃດບໍ່ເປັນກໍຕ້ອງເຮັດໃຫ້ມັນເປັນ. ໃສ່ນີ້ມັນສວດເບິດນີ້ ເອົາຂຶ້ນເປືອກຄຸມຂອງລູກນີ້ ມັນຕິດບົນຕ່ຳ. ງາມລະ. ເອົາ ປ່ອຍປັດໄດ້ບາດນີ້ ເວົ້າບໍ່ໄດ້ ເບິ່ງຢູ່ມໍ່ຄັກ ເບິ່ງຢູ່ໄກເປັນອີກແນວໜຶ່ງກໍມີເດ້ ພໍ່ຈ່ອຍເອີຍ. ນຽນລະ ນຽນລະ ນຽນລະ. ໂອ້ຍ ຖ້າໄປຈ້າງເຂົາຍັງເບິດເງິນວ່າ 9 ລ້ານ 10 ລ້ານ. ຈ້າງກໍຈ້າງຢູ່ນອກພຸ້ນແຫຼະ ເຂົາວ່ານະ ເນາະ ເຮັດໃຫ້ມັນໄວກວ່ານີ້ ໃຫ້ມັນໄດ້ມາກິນຢູ່ໃນນີ້ ຄັນຊ້າລະບໍ່ໄດ້ເດ້ ອັນນີ້ກິນກ່ອນເດ້. ບໍລິສັດເຮົານີ້ ຄືວ່າສາມາດຮັບເໝົາໄດ້ນະ ຖ້າວ່າມີຜູ້ໃດຕ້ອງການຢາກໄດ້ໄປກໍ່ໄປໂບກ ເຮັດເຮືອນເຮັດຊານ. ບໍລິສັດຂອງເຮົາຮັບເນາະ ຮັບເບິດ ຮັບປະສົມປູນ ດັດແປງແກ້ໄຂໄດ້ອີກ. ຮັບປະສົມປູນ ຮັບຍົກບລັອກໃຫ້ ເຮັດບໍ່ດີທຸບໃໝ່ເຮັດໃໝ່ໄດ້ອີກນະ. ກໍລະເປັນເລື່ອງຂອງບໍລິສັດອື່ນ. ບໍລິສັດນີ້ຮັບແຕ່ປະສົມປູນກໍຍົກບລັອກໄປໃຫ້. ດຽວໂຕ້ຍຊິເລີ່ມອັດທາງລຸ່ມເລີຍເດີທຸກຄົນເດີ. ດຽວຟາດ ຟາດ ຟາດ ດຽວມາໃຫ້ເບິ່ງນຳກັນທຸກຄົນ. ກິນເຂົ້າສວຍມາລະທຸກຄົນ. ພໍ່ຈ່ອຍເຮັດທ່າ ປາດຕິໂທ ຮະ ດຽວໄປຊື້ສີມາທາລະນະນີ້. ບໍ່ດົນລະໄດ໋ນະນີ້ນີ້. ງັດທຸກຄົນບາດນີ້. ດຽວໂຕ້ຍກໍຊິລົງມືເນາະທຸກຄົນ ມາເບິ່ງຕອນທ້າຍເດີວ່າຊິແລ້ວໄວສ່ຳໃດ. ພະຍາຍາມເຮັດເຕັມທີ່. ຕອນນີ້ນີ້ກະໂບກຮອບແລກແລ້ວເບິດລະທຸກຄົນເນາະ. ໜ້ານີ້ ໂອ້ຍ ສ່ວນຊິແລ້ວ ບໍ່ທຳມະດາເລີຍເນາະ. ຕອນນີ້ນີ້ໜ້ານີ້ແລ້ວ ແລ້ວກະມາເລີ່ມເກັບຄວາມລະອຽດຮຽບຮ້ອຍເນາະ. ແຕ່ວ່າແຖວຂອງທາງລຸ່ມນີ້ກໍຕ້ອງໄດ້ຮີດຂຶ້ນອີກ ເອົາປູນຮີດຂຶ້ນ ຮີດຂຶ້ນໃຫ້ມັນໄດ້ລະດັບເນາະ. ໄດ້ລະດັບແລ້ວຄ່ອຍໆລູບ. ຫຼັງຈາກລູບແລ້ວກະຄ່ອຍໆແປງໄປຊັ້ນແຫຼະບາດນີ້. ຫື? ຄ່ອຍລູບຄ່ອຍຄຳວ່າ. ກຳລັງເກັບຄວາມລະອຽດເນາະ ເກັບຄວາມລະອຽດ. ນຽນກິບເດ້ບາດນີ້. ຄັນໄດ້ລະດັບມັນລະແມ່ນສຸດຍອດແລ້ວແຫຼະເນາະ ແຕ່ວ່າຖ້າເອົາມາແຂງໜ້ອຍໜຶ່ງກ່ອນ. ຕອນນີ້ນີ້ມັນຍັງສະໝັ່ງຢູ່ ມັນຍັງບໍ່ແຂງປານໃດເທື່ອ. ແຕ່ແຖວແຈນີ້ໄດ້ແລ້ວ ແຖວແຈນີ້ ໂອ້ຍ ແຖວນີ້ນີ້ຍັງບໍ່ໄດ້ ແຖວນີ້ ເພາະວ່າຕຸ້ຍຫາກໍເຮັດແລ້ວເມື່ອກີ້ນີ້ໜຶ່ງ. ສະພາບສຸດຍອດເລີຍ ເຄື່ອງນຸ່ງ ສົ່ງແຕ່ລະມື້ນີ້ ບໍ່ເປັນເອົາເລີຍນະ ເປື້ອນໝົດເສື້ອຄືກັນ ເປື້ອນຄັກເປື້ອນແນ່. ນີ້ທຸກຄົນ ທາງເທິງນີ້ລຽບຮ້ອຍລະ ອັນທາງລຸ່ມມີແຕ່ຖ້າສະໝັ່ງນະທຸກຄົນເນາະ ຖ້າມັນແຂງໜ້ອຍໜຶ່ງລະເຮົາກະຊິໄດ້ລູບໆໜ້ອຍໜຶ່ງກະຊິໄດ້ລະທຸກຄົນ. ອັນນີ້ນີ້ເນາະ ນີ້ຄືທາງເທິງ ໂອ້ ສຸດຍອດເນາະ. ໃຜຢາກໃຊ້ບໍລິການເນາະ ບໍລິສັດພໍ່ຈ່ອຍຈຳກັດຜູ້ດຽວ ໃຊ້ບໍລິການໄດ້ເດີ ບໍ່ມີໃຜມາຈຳກັດນຳເນາະ. ໄວ້ເຈີກັນຄລິບໜ້າທຸກຄົນ ມື້ນີ້ນີ້ກະຖືວ່າສຳເລັດລຸລ່ວງໄປຝາໜຶ່ງ ແຕ່ເຮັດວ່າມື້ອື່ນມັນຊິດີກວ່າເກົ່າເນາະທຸກຄົນ. ຄືວ່າຖ້າມັນນັ້ນນະ ແຂງໜ້ອຍໜຶ່ງບໍ່ແມ່ນຫວາ? ໂອ້ຍ ບໍ່ ມັນລຸກນີ້ນະ. ລຽບຮ້ອຍແລ້ວທຸກຄົນເນາະ ເອີ ຊິພັກຜ່ອນລະ. ໃສ່ຢູ່ບໍ່ຕຸ່ມອຽນມື້ນີ້? ຕອນທ້າຍເນາະທຸກຄົນເນາະ ຕອນນີ້ນີ້ກໍຄືລຽບຮ້ອຍເນາະ ໂບກລຽບຮ້ອຍລະ. ດຽວໂຕ້ຍຊິໄປຕັດຜົມກ່ອນທຸກຄົນ. ອັນນີ້ນີ້ຫຼາຍຄົນກໍບອກວ່າ ໂອ້ຍ ໂຕ້ຍໃຫ້ຈັບຫຼ່ຽມແດ່ເດີ ຍັງບໍ່ໄດ້ຈັບເທື່ອທຸກຄົນເນາະ. ໂຕ້ຍຈັບຫຼ່ຽມຍັງບໍ່ທັນເປັນ ດຽວຊິສຶກສາກ່ອນເນາະ ສຶກສາດຽວກໍຈັບຫຼ່ຽມເປັນແຫຼະ. ດຽວໄປສຶກສາເບິ່ງອີກໜ້ອຍໜຶ່ງກ່ອນ. ໂຕ້ຍກໍຮູ້ຢູ່ແຫຼະວ່າຕ້ອງຈັບຫຼ່ຽມກ່ອນ ແຕ່ວ່າກໍຍັງບໍ່ທັນອັນເທື່ອ ກໍເລີຍແບບ ໂອ້ຍ ຢ່າມກ່ອນຊະຊີ້ນະ ກໍເລີຍພາກັນໂບກກ່ອນເນາະ. ນີ້ກຳລັງງາມເລີຍ.